ራሳ ግርግር፣ ራሳ ግርግር፣ ራሳ ግርግር፣ ራሳ ግርግር። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ዕልም ዶል ልትወረስ፣ ዔማት ኢትትከለስ። ስያሐት ሐዋላት፣ ከሽከሽ ሊበል ማለት። እብ ዐቀል ንታሌ፣ ዕሽት ውሕዋሬ። ዕዳይ ወስመያት፣ ዔማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጣዕሚቶ፣ ድጉም ሐካኪቶ። ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር። መንሱረትዬ ትበለቼ፣ ብጀድ እብለኪ ህሌኮ፣ እንቲ መሕዙዘት እንቲ። ሃ? ሐዝ ናይኪ ማሻላ ወትባረከላ። ይማ፣ አነ ሐዝ አለብዬ። አነ ሰቃፈት ናይ ዐረቢ ሰበት ብዬት ዲኢኮን፣ መሕዙዘት በህለት በዐል በክት በህለት ቱ። በደል መሕዙዘት ትብሊ በዐል በክት ኢትሓይስ ይማ? ወላህ ዶር ሐተ ሰቃፈትካ ረአዮ ሰኒ ቱ። አዜ አነ ሰበት ዲብ ሶዳን ዐልኮ ለዐረቢ ምና ንሳሌ ኢትትወርኬኒ። ዋው ማዚቼ፣ ዲብ ሶዳን ዐልኪ? አክንደይ ወዴኪ? 21 ሰባሕ ዋይደት አነ። ሚ ቱ? አምሱይ አምሱይ ኤረትርያ ተቀብለ ዐልኪ ገብእ? ላ፣ ላ፣ እብ ዐረቢ ክምሰሉ ሰበት ልትበሀልቱ እንዲኢኮን፣ 21 ዮም እብ ተማማ ምን ምሴተ እት ጽብሐተ ሱዳን ዐልኮ። ያሕሌለ ሱዳን። 21 ዮም ሐዳ። ወሚ ቱ በዐል በክት እንቲ ቤልኪኒ ማዚቼ? እንደ ሐሊብ ስተየ ለከንፌረት እላ ዶል እታ ትግረይት እንግሊዚ ልክፍት አብለ ዲባ እበ ጣዕመት ለትገብአ። አዜ ማዚቼ በህለት መንበይቼ በህለት ተ። ሰኒ አምረተ ህሌኮ። ላ፣ ላ፣ ማዚቼ ይማየ በህለት ቱ። ወሚ ቱ በዐል በክት እንቲ ቤልኪኒ ይማየ? እንቲ ደረስኪ ወእንግሊዚ አመርኪ ወዲብ ዘበን ጥውር ወለድኪ። ወእንቲ ህዬ ይማ ዳርሰት ይእንቲ? ለይቀባይ ሸር አልቤ ደረስና፣ ላኪን ለድራሰትና ክም እለ ናይኩም ጥውር ይዐለትኒ። እለ ናይኩም ተሐይስ። አዜ እብ እንግሊዚ ፈሀምኮካ እግል ቲበል የሲ ትብል ምሽ? ላ፣ ላ፣ አንደርስቱድ ልትበሀል። ዋው ማማዬ፣ ዲብ እንግሊዝ ሐምቀት ዐልኪ ገብእ። ኢፋለቼ ሸር አለብዬ፣ ላኪን እዘበና ክምሰሉ ትትበሀል ዐለት። ወሐሬ እንግሊዚ በሐር ተ ኢኮን፣ ላኪን እለ ናይኩም ተሐይስ። ዋው ትበይቼ ምሽ? ዋው ተርጀመት አለባ፣ ናይ መትዐጃብ ተ። መረ ዐጀብኪኒ። ዋው ላቱ እበ አካነ ህሌት፣ ኩሉ ረአስ በስ ኢትቀየረት። ሕናመ ዋው ትትበሀል ሌጠ ጻንሐትናተ። ዋው ሌጠ። ይማየ እንቲ መረ ጥውርት እንቲ። ዶል ክእኒታት ትትሃገይ ወለት 18 ሰነት መስሊ። ዋው። ትግባእ ትካል አቋም እሊ። ለሀገጊት እት ሕድ ሕበር ድቧቅ እንደ ወደው፣ ለትግረይት አብደዋ። ትግረይት ሌጠ አበነ እንደ ኢገብእ፣ ዳቱ ኖሶም በደው። ሃይ፣ ጉድ ሞርኒንግ ዓሚ ያሲን። ሚ ቱ በይንከ ምን ታጌካ አስባሕ ምድር ደሓን ቱ? መርሐባ ሃሽም። እደ በንክም ለአስኔና። በይን ለጠት ሀገ ጣብጣትነ ህሌት። አሃ፣ ሚ ቱ፣ ሚ መሻክል ሀለ ለሕሳባት ለከመ ወለመ ዓሚ ያሲን ደሓን? መለይ፣ ሳለ መጤኒ። ወትግረይት ሕበር ድቦቅ እብላ ታጌኒ። ሄና ህቱ ኖስነ። ትግሬ እንደ ንትሃጌ ምክም ልብለና ሀላ፣ ፋሃማ ቤኮም አትፋሃማ ቤነ። እሊ በዳ ኢኮ ነብሬ፣ በዳ ኢኮ። በዳ ቱ፣ በዳ፣ በዳ፣ ላኪን ያ ዓሚ ያሲን፣ ለዘበን ናይ ክልና ቱ። ወሳልሕ ከፎ ቱ ቤልኩም ለሀገጊቱ? ትግረይት ናይ ሳልሕ፣ ህቱ ትግረይት ሐስበዩ ገብእ። ሐተ ሐበት ምን ትግረይት ሐተ ሐበት ምን ዐረብ፣ ሐተ ሐበት እንግሊዚ፣ ሐተ ሐበት ትግርኛ፣ ሐተ ሐበት ጥልያን። ወሰዕ ወሰዕ ናይ አብዕብና አድም ሀገጊት። ክም ሐሊብ ሽብክ እት ሕድ እንደ ጀባረቀዩ ዶር ሸወጤኑ እቡ እብለከ ህሌኩ። እደም እምበል ትንፋስ። ሐለት ኢኮን ያኸ። እሊ በዳ ኢኮን። ቀለጥ፣ ቀለጥ፣ ቀለጥ። እሊ ቀለጥ ቱ። ወተ ክምሰልሁመ አብደዮት ሂጋና ቱ። ኖስ ያኒ ሰሌክሽን ሐቆ ትከለምና፣ ለላንጎጅ ብሬክ አሰሩ ገብእ ዐም ያሲን ወለ ኬፍ ያኒ? ያ ምሽ ሃሽም፣ ሚ ረክበተከ? ሰኒ ጸንሐከ? ሚ ትብል ህሌከ? ሚ ቀለ ወቀርጦት ቱ? እንተማ ድብን ሻውጥ ህሌከ ጠይቅ ቡከ። አነ ትግረ እትሃገ ህሌኮ፣ በስ ካች ሚ፣ ካች፣ ካች ሚ። በስ? አይዋ፣ ካች ውደይነ በስ። ወባው። ምን ጀቃም ምን ሀረብከ ዲብ መገርዳ አትከሬከ ቤለ። ስምዐኒ፣ ምን ሳለ እንዴ ጠሬ እንተ አኬከ ዲብዬ? ትም በል ትም። ስምዐኒ እንዴ። እለ ትግረይት ለፋሐት ለናየ እምኩም ለበት እበ ዐቤኩም። ሚ ገብአት ዲብኩም ህተ ምን ገብእ ሕሽመትኩም? ያ ዐም ያሲን ኖስከ አምጸከ አማም። ለትግረይት ሰበት ወስዐት ዲብና መትራካብ አቤነ ተከብዳነ እበ ኦሮ ጠረፍ ወእንተ እበ ጠረፍ ስዊም ወደሌነ፣ ስዊም፣ ስዊም። أوه، يا جماعة الخير، السلام عليكم، صباح الخير. መርሐባ ቡ፣ መርሐባ ቡ። عم ياسين. አሰናይ ደሐን መጣካ። كيف الحال؟ ሼኮ ሱቅ ወሌ። الله يتمم. ናገሰ የብል። يا أخي ميت يا أخي الأصواتكم برا من زريبتكم فاقر ولا ديكم هين يا كمات. ميت هذا تحت كتاي قبكم تحملوا. መለይ። እለ ጀኒት፣ ሃሽም፣ ሳልሕ፣ ዳዊት፣ ከርበው፣ ከርበው ሌጠ እንደ ኢኮን፣ በደው አብደው እብለከ ህሌኮ። ሚት ምገበ ዐም ያሲን፣ ምን ጀረይት እግሎም? ለትግረይት ከብድ ሕባራት እተ ለትፈናተ ሀገጊት፣ አብደዋ እብለከ ህሌኮ። አብደዋ። ኖስ እብለ ሓለት እለ ግንትፋህዮም ምስሎም ኢቀደርነ እብለከ ህሌኮ። ያኸ እንተ ሃሽም ምርት ረክበኩም ህሌት ያኸ ምገበኩም ያ። ያኸ ሓበሮት ህግየ ሰኒ ኢኮኒ ንግተአምር ያ። ወላ ውዶ። ሕነ ሰለክሽን ኢወዴናኒ፣ ላኪን ሙሻላ ከዶል ዶል ሐተ ኬፋት ዶል መጽአከ እተ ከብለ ትግረይት ገለ ከልሚታት ድሮብ ወደ ምሽ እንዲ ኮኒ ሓበርና ንቱ ተሓበሮ ልብለላ። وش جاب حبيتات في تقريت يا ولدي؟ يا أخي، حتى دول في وقت معين وتقل مجالات، عرب دروب قد تقدر. لكن ايش اللي حشر اللغات الأخرى في تقريت؟ ላ ያ ሼክ ሱቅ፣ ሰሌክሽን፣ ሰሌክሽን ቱ። አው ክምሰል ከለፋዙ ትግረ ነዲፈት ትትሃገ፣ አው ሄነ አፉከ ጸብጥ ወትም ትብል። ያዕኒ አዳም ኖሱ፣ ያዕኒ እግል አሰላከ እግል ትሃገ ገብአ ምን ገብእ። يا ولد يا أخي مالك يا أخي؟ أكلمنا يا أخي، مش أسك كلامك تكمل، إحنا نتصبر عنا. ንሳልካ ፍሬኖ ውደግሉ። ወእዝንከ ሄኒ እግል ስምዓት ሬድ ውደ፣ ሬድ። ያኸ እንታቱ ፍሬኖ ጸብጥ ለህሌካ፣ ሕናመ አከለምናከ ማምግለት ስለካ። ወሐርቴኒ ለእግርከ ምነ አችላቴረ ናያን ንሳልከ ምኑ ረፍዒ ህሌካን፣ ወተ ክምሰሉ ከማን፣ ተምሳል ናይ እዝን አጠውረት ግላ ተሐዜካት ያ ሼክ ሱቅ። أغلق أفوك يا ولد. يا shut your mouth. أنا وأنت بلا حالة لا نفهم ينقدرنا. My God. يا جماعة والله. ኦ ሜክራይ ደም፣ ሼክ ሱቅ፣ አነ ሰአየት ዐባይ ዋዲ ዲብከ ዐልኮ። ለትግረይትከ አቅለብ ወእሽንክ ህታታ ኩልኩም ኦስካይ ዳም ህሌኩም። ያኸ ዐም ያሲን ሽወያ ፍጣነ ወያ ወላ በሐባበሮት ከርሃሽም ለእዘንኩም ዐቦ ከሎ መስለኒ። አነ ትግረይ ሳፍየት ለትሃገ ህሌኩ፣ ሳፍየ። ሳፍየት ትትሃገ ህሌከ? ከማ ያሰባ። አይወ፣ ዐበዮት ወአቅለብ፣ ወትከለም። እሊ ዱዓታት ትግረይ ቱ? እሊ ዐረቢት፣ እለን ዐረቢት። አደ ስምዑኒ፣ አባይ ትግረይት እት ሕባራት ለብደ፣ ታጅረት ምን ኖሳተ፣ ምን ኦረ ስልፈት ኢትሐደ። ጃቅፎ ምነ ወኢትነጥፍ ክም ሻከተ ዐደርደ፣ ለዓቤነ እብ ጠበ ሕሽመት አስተል ወሐምደ። ውላድ፣ ወለ ዐረብ ህዬ፣ መን ዲብ ትግረይት ገንትረ ቤሌከ። ኩልኩም ማይ ጻብሓም ህሌኩም፣ ሕደጉነ ያኸ። يا عم ياسين، يا بدري، يا عم ياسين، يا عم ياسين، يا بدري. يا أنت أمزانا أنفركا من ناس يا. أفرق حساباته وراح أدقنا الله. اللي سمكات اللي ما تنتهي. هاشم، 50 ريال. ስምዒኒ፣ እንቲ በስ ረቢኪ ምን ተምኒ፣ ያኒ እንቲ ወለ ጀበነቲትኪ ትክት ብርክ በስ ያኒ ሕድ ሌጠ መሰልክን ትብላ። ያኒ በስ ሐዋት ውላትማ። ይርኤኩም እታ። እግሉ ትጨቃነኖ ይዓልኩም። እንቱማ እግል ግርመ አስሓብ ሐክም አለቡ። ስብሓን እም ሕሴን፣ እም ሕሴን፣ አነ ተላአልኩ። እም ሕሴን ማንበስናታ፣ ሕሩብ ጋሾታታ፣ ቃስነት ለመርባታ፣ በስ ልልአሰፍ ሸዲድ ሐጨረት ልዴተተ ያኒ። በዲር ላታ እግል ዐልል ወአናመ ገለ እግል ኢበልጉልኩም እብል ዐልኩ። አይወ፣ አዘ ላኪን ዲብ አክረብኩመ። አነ ለተብዲርዬ ክምሰል ጠማዕ ተሐሰበ። ደሐን አትባዳይ ወጀባራግ ኢበደ ምንዬ። አነ በስ እግልኩም ሐሰብኩለ። እም ሕሴን፣ እም ሕሴን፣ ስብሓን አላህ ቃድር፣ አነ ደል ዐልኮ፣ ደል፣ ደል ቱሊ። ሐር ሕነ ያኒ እም ሕሴን፣ ምስልኪ ይደልኮ፣ ምስልኪ ይስሐቆ ይተለየኮ ብገብእ፣ ምስል መን ግድ ንስሐቆ ግድ ተለየቱ። እንዲ ኢኮን ያኒ፣ እንቲ እት የመካዚኖ እንቲ ማመ እም ሕሴን፣ ማን ለዐረብኪ? እለ አነ ሐራም እቼ ተምሽ እብለከ ህሌኮ፣ እሊ እንቲ ምን ኢተሊ፣ ዔበቸ ወይሰተረት ወአከጃሄ ሌጠ ወፈግረ። ሀልየ ወንበሪ ሀሊ፣ እንቲ ደውለት እንቲ ማሚ ደውለት እም ሕሴን፣ መን ለዐረብኪ? ባይኩም። አላ እም ሕሴን፣ ኩሉ ትቀዱሩ፣ አትሓላይ ወአተባቃር፣ በስ ህግያኩም አደስኔኩም። አለ በዲር ማ ያኒ። መርሐባ፣ መርሐባ ይማ፣ መርሐባ። መርሐባ መንሱረቲ። ምድር ከደ ጸብሐ ለሰኒ ጻብሐ እምበለ ጣየቡኪ፣ አ? እዘ ምነ እንዶ እም ሕሴን፣ እንቱም የለ ትግራይ ዲብ ፋስሎ በስ እላ እንቱም። ገሰይ ሕልብየት ገሰይ። አነ ህውክት ህሌኮ። አቡዬ ለዐዙመት ሰዓት 1 ተ ቤሌኮ። ለዐዙመት ሰዓት 1 ቤሌኒ። ወእንተ አፎ ተወክ ደሐንኪቱ? እምዬ ፈጅር አንስ ዕቁብ መጽአሀ ሰበትለ አስቤዘት ግንዛቤ ሱቅ ግኒጊስ ትጸበረኒ ህሌት። ዐጃይብ፣ ዐጃይብ፣ ዐጃይብ። ክል እንቲ ያኒ ህውክት እንደ ኢትገብኢ ለህሌኪ፣ ሻፍገት ህሌኪ፣ ሻፍገት። ሐር ህዬ አንስ ለዕቁብ፣ አንስ ሕዳለ፣ አውመ ህዬ ድሃሺት ልትበህላ። ወበደል እስቤዘት ቅድወት በለ ጣየቡከ ቅድወት። ሕነ ህግያና ካፍየት ወፋይሐት ሰበት ተ፣ ሓባር ወዋጫል ኢትሐዘ ጣየቡኪ። ሐቴ ኢትሐዜ። ዋው! ክሊማት ግሩም አስአልኩም አብዬ ሐዳር። ከለ አንስ ሕዳሌ ወደሃሺት። ማሻአላ መረ ግሩም ቱ። መንሱረቲት። ዋው፣ የ ሰኒ በህለት ቱ። ላለ ህግየ ጥዉራን ታ። ህግየ ጥዉራን። አሃ፣ ከለማዚቸ ለልብላሃ ቱ። ከላስ ቻው አነ ጊስኮ። ቻው፣ ቻው። ትግራይ ተአምር ወመትፎፋል ይገባ። እንቱማ መንሱራ ዋወታት ብኩም ሸወጠተኩም ትም። ትም ከፈ፣ ትም ከፈ እም ሕሴን። እንተ ሳክት ልትወዲ። አምር ተባለቆት ህግየ ፈርግ ያኺ። አነ ለሕበር ዝቡቅ እም ሕሴን ለይ ምን ለይ ወለ ምን ፈስሮ ምን ይበሎ ያኒ። ዲኮን ቅዌት አነ ቅዌት ብዬ። በል እም ሕሴን፣ እም ሕሴን። ላ፣ ዋው፣ ሚተ ቴለታ። ኛው ማው ትብል ዐለት ምደለ ይኮን። ያ ረብ ኖስ ከለ ይገበስ ልቆምና አብዱሎ። አብዱሎ ያ ረብ። ዋው ሪሻይ፣ አጀማል ለዙብያሙ ለው ዘበናዊ ዐፍሽ ምን ትርኤ፣ ኡፍ፣ ለዐይነከ በስ፣ ወለ ቆርፈት ኖም ሄነ። ምን ትርእየ እበ ግርመት ኮንፊዝ ወዴከ በስ። በስ፣ በስ፣ ኩሉ ምስልክ በስ ዋው፣ አ? ኩሉ ሐበት ሐበት ከብለ ህግያከ ለሚቱ። ህቱመ ትግራይት ቱ፣ ዘመናዊ በህለት ዐፍሽ ጀዲድ በህለት ቱ፣ ወኮንፊዝ የኒ ገለ ዓይነት በህለት ቱ። ዛል መሰልና፣ ህግያ ኢተርጀመተ ይትሄባል። ሰሚዕኒ ለኪ? ዘመናዊ በህለት እብ ትግሬ ዘመናይ ልትበህል። አ? እሊ ኮንፊዝ ትብሉ ላኪን መደርበሽ ቱ። ገለ ዓይነት ህዬ መዐየን ቱ። እንተ ላኪን ምን አክል ክደ ከሊማት ረከብከ ቤከ ከተሐምዱ በዐልኪ። መደረት ሓበሮት ህግያ እሊ ወለ መስሉ ቱ። እንተ እዜ እብ ቤት በስጤኪ ተሽርሒ ተሐዚ ኖስኪ ደርበሽኪ ወኢደርበሽኪ። አዘ አነ ሓብር ህሌኮ ወኢቤኒ። ላኪን እተ ህግያከ ገለ ገለ ህገጊት ኢላከፍከ እተ ምን ገብእ ከም ድሌትከ እግል ትሽረሕ እበ ኢትቀድርኒ። እብ ድድ እሊ ትግራይት ላኪን ካፍየት። ኩሉ እንደ በጽሐከ ሐቆሃ ምን ወስክ ቱ እንዲ ኢኮን፣ ርብዓ እንደ ኢትበጽሒ ክእነ እግል ቲበሊ ዔብ ቱ። መሰለን፣ እት ትግራይት ለህጃት ሀለ አስተምሀር፣ ጋሽ በርካ፣ ዐንሰባ፣ ሳሕል ወብዕድ። እሊ ላኪን እግል ኖስ መክሰብ ቱ። በደል ምን ህግየ ብዕድ እንደ ሓበርከ ትትሃጌ፣ ምነ ለህጀተ እንደ ሓበርከ እተ ዶል ትትሃገያ ዝያድ ትተረድ። ሚ በህለትካ ቱ? ኖሱ ምነ ድግምነ ለጥዕም እስታኮ ዴከኒ። ምን እላ ዋውኪ እሊ እዘ ህሩሳም ሊና ርእስ ለሐይስ። አ? እግል መሰል እንቲ ወለት ጋሽ በርካ ወአና ወድ ዐንሰባ። አና መዐደይ እብል ወእንቲ ህዬ ደራግ ትብሊ። አነ ጸሓይ እብል፣ እንቲ ህዬ ጠሓይ ትብል አው ህዬ ዕን ትብል። እንቲ ኮቴብ ትብሊ ወአነ ህዬ ሰውረት። ምን እሊ እንዴ ሓበርነ ላኪን እግል ንትነፈዕ እንቀድር። እሊ ለህጀት ትግሬት፣ ህግየ ትግረይት ተ። ዋው፣ አዘ ፍህመትከ ህሌኮ። ሐቆ እላ ኩሉ ረአሱ እግል ሓብር ኢኮን፣ በስ አዘ ድግምና ነአተላሌ። አወል አማን ልግበእ ቤለ ወሐር ሕጻን አተላሌ ዋስሊ። ዋው፣ ጀማል ካቴነት ናይ ደሀብ እግል እሲቱ ዙብየ ለሀላ ምን ትርኤ ገሌ ዓይነት ርኢት ኢኮን ወስምዐት። ወብዕድ ህዬ ጀማል ሚ ዋዳ? ናይ ጀማል ከልሰት አቡዬ ክሜል እግል እሲቱ እብ ዐውል 950 ናቅፋ እስእን ምን ለትመስል ቤት ለአስእን ዛባ እግላ። ከፌከ፣ ከፌከ ሰልማ። እለ ህግያኪ ቦደ ለህምጸት ዲበ ብለክ ህሌኮ። አዜ ግድም ግሩሽ ወመዛበየ ሰበት ሐበርኮ እተ ላዝም ቦደ ተመጽእ ዲብከ። አነ አዜ ዛበ እግልዬ እብለካ ይህሌኮኒ። ስማዕ ወእዘን በስ። ከእግል እስመዐኪ እብ ትግራይት ዳግም እግልዬ። ክም ተሃጌከ ህሌኮ እብ ፍሬንች። ያሬት እብ ሐቴ ጀው ተሃጌኪ። ምን አምር ወበለስኮ ዲብኪ ወምን ይአምር ህዬ ምተርጅማይ ወምጸኩ። እንቲ ላኪን ከልመት ተ ከምን ሐቴ ህግየ እንዴ ሀምጸኪ እበ ዳግምየ ህሌኪ። አዜ ሐቆ ናይ ጀማል። አይዋ፣ ሚቱ ገሌ ዓይነት ወቤላ ወሼላ። እግል መንሱራማ እብለ ህገጊትኪ ሕበር ድቡቅ ትትሃገየ ጀግለብኪሃ። ሓለት ተለ ጀማዐት። ወላሂ ለዓዚም ሪሻይ ዶል ተሓርቅ የኒ ርጁለትከ እብ አማን ትትረአ በስ። وين يا شيخ؟ هلا، هلا، هلا. وين يا زايدة؟ أخبارك؟ تمام؟ أخبارك؟ يا بعد بحكميته. سمسرة نضاف ركب كم يا أخي، سمسرة نضاف زهجانين ذات يا أخي. زع نضيف. زع مسلح مثل عم ياسين أصبحنا. ها، أعوذ بالله. ميتو مثل عم ياسين اختلفكم قبي. يا أخي، ምን እኽተልፍ ህሌነ? ሕነ መለ እግል ንትፋጋ ወዘመነ እግል ንካፍል ወሻሂ እግል ንሰተ ምን ተዛሁ ተለው እንዴ። እናስ እብለከ ዲብ ህግየ ትግረይት ህግየ ሓበርኩም እንዴ ቤሌና ሐርቀ ዲብነ ያኸ። ላኪን መለይ ብሐቴ ርኢካ ምን ገብእ በስ አማኑ ዐለ። አኑ ከረ ሳልሕ ወሃሽም ሀገጊት በስ ለሓብረ ዐለው። እለ አነ ላኪን እቲ ዘንብ የለክም ሳልባጣቼ። በስ ቅንተ እንደ ኢትሓብር ሳልባጣ ዲብከ በለን። አዑዙ ብላሂ ምነል ምሰልብጢን ወልምሰልብጣት። ምነል ምሰልብጢን ወልምሰልብጣት። ያኸ አንፈዓላ ዲብነ ያኸ ናስ ተዓሰብ አብለከ ያኸ ምትብል ሌከ። ያኸ ምትብል ሌከ ሼኮ ሱቂ ሚ ትከር አንፈዓላ ወተዓሰበ ልብሉ። ህገ ሰኒ ትሃገያ። ያኸ ናስ ዘዓላ ወሐርቃ ወሸትሜና አብለከ ለከ ይትፈህም እንደ ወለም። ቅንተ ትግራይት ነዳፍ እንደ ትትሃገ ሳልባጣ ዲብከ ልናስ። ያኸ በልሔል፣ በልሔል። ያኸ ክእነ ምስልከ አትሐደስ ሰሌኮ እንተ ተሐደስ ምስሉ ሓበርከ ቤሌኒ። ሕነ ኖስ ሕበር ሚቱ ወከፎቱ እስሉቡ ወላ አባል ትፋህም ግና፣ ያኒ ኮ ሐዝ ወሎ ማለት። ለትግራይት ከለ ጨሪት መለይ። እለ ሐኮ ገብአት ልእናስ በስ መሐኬከ። አሰና እብ ዔራት መምንኩም ዛት። በስ። መሐኬከ። ያኸ እንተ ዛይድ ምትረክበከ ሌት ያ። እዚ ዐሌከ ለለ ህግያየ እዚ ሕበር ብዲበ ያኒ። አማንካ ተማንካ። ኩለ ዐረቢተ። ሐቤታት ብዲበ ምን ትግረ። ማ ተሐድዩ ከረ አንፈዓላ፣ ተዓሰበ፣ ከረ ተሐደስኮ። እሊ ማ ተሐደያ ከገ ሰኔት ትታገው። ያ አኽዋና ምትረክበኩም ሌት ያ። ከሊ ምን ምሽክለት ብዲበ ዐረቢት ያ። ከላ ምሽክለት ንኢሸ እክል ደብር ወድዋ ያ። ሼከሱ፣ ሐሬ እት ትግራይት ልግባእ ወእት ለቀት ብዕደት እግል ተሓብር ሰኒ ኢኮን። ለሂገ ሸክለት ቃይር። እግል ንዳከክ ብዲብነ ግን ሓብር አለብናን ያ። ያኸ ደሓን ሕና ድገድም ደሓን ዐረቢት ለለሓበርኩ አነ ህዲ ምሽክለት አለቡኒ። ወዐረቢ ሄኒ ሐል ትግራይት ታ ትትበሀል። አዘ እንተ እብ ገሌ እብ ደገስ፣ ያኒ ተሓብርኒ እብ አይ ደገስ? መለ አነ ወላ አባየ ልደገስ። እት ትግረይ ይሓብርኒ። ሐልተ ትግበእ አቦተ ትግበእ በስ ይሓብር ዲበ። አነ ላኪን ክምሰል ተሓብር ሹር አነ። ሙተአክድ 100%። ምጨብጨብ ካን ክም ሓብር። ቢንጎ፣ ጽባት፣ ነዓ፣ እንደ አካን ይትገይስ ኖሱ፣ ጨብጢ መጫባት፣ ጨባጥኮ፣ ተአሰርኮ። አዑዙ እለ ትግረ ሳፊቱ ያ። አዑዙ ብላህ፣ አዑዙ ብላህ መለይ። አነ ንሳሌ መጠተኒ ኢኮ፣ ሰኒ ጥንቁቅ ዐልከ መለይ፣ በስ ንሳሌ መጠተኒ። ንሳሌ። አየ። ዋናት ብርኬ መጻተኒ ከአለት። አይዋ፣ እዚ ሐቢቢ። ያላ፣ ከረ ጨብጢ ወጥንቁቅ፣ እሊ ስለመደጋግምሽ፣ አዘ በስ ሐባይብ ገብአነ። አነ እብ ሓበሮት ዐረቢ ወእንተ እብ ሓበሮት ትግርኛ። ሻሂ አዘ በስ አስተዮቱ ዲበ ዋጅብ አለ። አነ ኸላስ፣ ሰበት ኸላስ አለብኮ። በለ፣ ቢንጎ፣ ቢንጎ፣ ሰበት ቢንጎ። መላልየ፣ ብግዕርዮ መላልየ፣ ባይ ሑሴን፣ እላ እስማዕ ይፈትየኮ፣ እስማዕ ይፈትየኮ፣ እላ እስማዕ ይፈትየኮ፣ እላ እስማዕ ይፈትየኮ፣ ያ ብግዕርዮ። ሰላም ዓለይኩም፣ ኣመቶ። ዓለይኩም ሰላም፣ ዓለይኩም። ኣመቶ ሚቱ። ሚቱ፣ ነነስከ ገሰይ፣ ገሰይ፣ ገሰይ እንደ ገሰይ። ሚቱ ማሕስለካ ኣላ። ደሓን እዩ፣ ከምኡ እዩ፣ ደሓን፣ ደሓን እዩ፣ ከምኡ እዩ፣ ደሓን። ደሓን እንታይ ኣለ? ማሓስለ ኣላ ስኒ። ኣብ ሕሴን፣ ኣብ ሕሴን፣ ኣምዕል ኣምዕልታ፣ ከም ማሕበር ማሕበር እላ ተዓረ። ዮም፣ ዮም፣ ዮም ተዓወተው እቱ። ሚቱ ገና ቦ፣ ደረቦ፣ ሚቱ፣ ሚቱ፣ ስኒ። መርባት፣ መርባት። ላ ሓውለ ወላ ቁወተ። ረቢ ፈታያ ዲብና። ካዘትለ ክነ በይንክ ኮፈ ሒደገክ ጊስ። ጊስ መርባት ኣቕሰን ብላ። ላ፣ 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 ኸላስ፣ ኸላስ። ኸሊ ዓለ ይብለክ ለኮ الموضوع ሊ። ውላድ ጻራት ግረ ባቄ ተረክበው። ዮም ወደ ሜት ወደ መንበስ ኣዋ ምን ለካን በስ እንትፈግሪ። ገሰይ ይብለክ ለኮ ገሰይ። ገሰይ ይብለክ ለኮ ብፍር ምን ነው። ደሓን። ስምዕን ስረውለቼ። እግል ዓመትኪ ዳፈት ማለ ዐትክሜል እተ መናሰበቶም ድራር ዓዝማማ ከም ህለው እስኢሎም ኢቤለኪ፣ ኣግሚ ኣሰልክዮም። ኣሰልኩ እምበር፣ እቲ እዘና ከማን። ኖሳ ገብእ ግትምጻይ ሓዜት ዲኢኮን፣ ኣሰእሎት ላትበስ እስእልታት። ከዳፈት ዐትክሜል የስእሉን ንትቤ፣ ቀጽብ እቡ ዲብ ዐትክሜል ጠረንጡረት ጋበትሌ። ወክሜልመ ሄል ወኪ አጥሬኩም እንደ ቤል ዲብነ ድሙል ሀለ ማሚ። አነ አሰአልኳ፣ ወልኡኪ አብጻሕኮ። ሕነ ምሩራም ሕነ፣ ደምነ ሌጠ ጣዕመ ዲቦም። ነ መንሱሮ ለቼ፣ እግል ዐመትኪ ዳፍአት ኮቴልኪ ድገሚየ። ዐድ አቡየ ክሜል ዲነር ቤሎኪ እቤላ፣ ወህተ በገረግመት ትትሃዘ ሀደኮ። ሚ ቴልኪያ? ዲነር። አድቦ፣ ደረር ንሸውጣኩም እንትዎም። ክቡ ፈሽ በላ ኢንሻአላ። እለ ምን ገብእ ሐቃ ትዳፍአት እግል ትሕሜ፣ ወክሜልመ ሄኒ ልኡኪ አጥሬኩም እግል ይበል። ዋው! መልእክቲ ምን እለ ወለዐል ኮፎ ግተአስእል ሐዜካ። ወልወል እግሌክ ለገጽ እሊ። እለ ዋው፣ ሐተ ምዕላይ ዋይ እግል ትትቀየር ትብል ሓለት እለ። ሃሎ። መርሐባ። ሐዳር ምጋብ። አ? ላ ሐውለ ወላ ቁወተ። ተሐት ዶል ምረክበቱ። ሚት፣ ሚት፣ ሻይ። ሐዳር፣ ሐዳር፣ ሐዳር። ሐዳር ይነገር በሎ። ጽንሐኒ፣ ጽንሐኒ፣ ከማን ስፈሊ። ጽንሐኒ፣ ሻይ። አነ ሄ፣ አንቲ ቤት ነራ። ጽንሒ፣ ጽንሒኒ። ኣብ ሕሴን፣ ኣብ ሕሴን ገለ ወደውቱ፣ ሕነ ገለ ስሓቀና ፈታና ገለ መስሉ፣ ኣባያምና ሽቕሎም ሸቀው፣ ሽቕሎም ሸቀው ማይ ልቦ። ኣብ ሕሴን ወሃሽም ጠራጠርኩ ቤላ፣ ርእሲ ትፈክክ እታ ነታ ዓዲ ትገሰለ እኮ፣ እታ ዓዲ ትገሰለ እኮ፣ ምን ያላካ ነታ ለወላ ኣብጽሑኒ፣ እንታ ጀንደር እኮ ግልጽ በር፣ እታ ዓዲ ትገሰለ እኮ፣ ኤማን ውደይ፣ ኤማን ውደይ፣ ዓመተ ኤማን ውደይ፣ ኤማን ውደይ። ዓረር ግባ፣ እንተ ዓረር ግባ። አብዩ ሐዳር መስኪን፣ እምበል ሰይድያይ መሳኪን ወዘኽታማቱ። ዝካም ሸውጠክ፣ ዝካም፣ ዝካም ሸውጠክ እንሻላ። አ? መክመት መክበዲ። እለሲ ተሳጭዕለክ ምተትባክያ። አ? ኣሳጭዕያ። ዓመተ ኤማን ውደይ፣ ረቢ ንትሓሰቦም። እዚ ሪሻይ እንተ ደለዮም መጸነው ሓቆሃ ምስል እንቀይሰ ናውንቲ። ዓመቶ፣ ዓመቶ ኩሉ ስደፍ ገበ ስብሓንላህ ክቡቱ። አ? ረቢ ኸይር ለቀድር። ኩሉ ቀዳ ወቀደር ምን ኣላህ ቱ። ረቢ ቀስማያ። እዚ ኤማኑ ዲ ዓመቶ፣ ኤማኑ ዲ። ላ ሐውለ ወላ ቁወተ። ያ ሪሕና ማሕኩ ዓማ ሓዳር ዔብ ነፈግር እኩምቱ። እንተ ሪሻይ ምትጸበር ህሌካ፣ ኣፎ ተገዝተ ትደሌካ ሃም ግልብጥ ይትብል ዲብና። ግልብጥ ትገልብጥ ኣክንቱ ለህጊትክ እንሻላ። እለ ሲ ትሪአይ ለክ እንዲ መሓረት ህሌት። እላ መሲት ኣዳም ለተሓዝያ። ሀተ ጊ ዲብ ፋድያም ይህሌና። ኣዘ ተገዝከ እንተ ደሌካ ሃም ግልብጥ በል ዲብና በስ። እሲ ተሸሌኮ ግላ። ግልብጥ ትገልብጥ ኣክንቱ ለህጊትክ። ኤማን ውደይ ዓመተ። ኣባይ፣ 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 ኣባይ። ኤማን ውደይ ዓመተ፣ ኤማን። ዮ፣ ብሸራት፣ ብሸራት። ዓማ ሓዳር መጸ፣ ሰላመቱ። ዓማ ሓዳር መጸ። ሓዳር መጸ። ዓማ፣ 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 ሰላም ዓለይኩም። መርሐባ፣ መርሐባ፣ ዓለይኩም ሰላም። ቀደም በሉ፣ ቀደም በሉ፣ ይደንግጡ። ቀደም በሉ። ሸራ። ቀደም በሉ፣ ቀደም በሉ፣ ቀደም በሉ። ላ ኢላሃ ኢለላህ። ደሓን፣ ደሓን፣ ሕሴን፣ ደሓን፣ ሕሴን፣ ደሓን፣ ሕሴን። ስብሓንላህ። ሕሴን። ደሓን፣ ደሓን። ማሕዳር፣ ሚቱ ማ ሓስለት። ዓንት ሻቀላ ማሚ፣ ስብሓንላህ። ስብሓንላህ፣ ስብሓንላህ። ይኸው፣ ይኸው በስ እንቱም ይትሻቀሎ። ሕን ሐተ ጋብኣም ይሀሌነ። አነ ኢተዐየንኮ ወሃሽም ኢጠራጠረ። ገሌ አንፋር ላኪን እንደ ተዐየነው ህግያነ ጠራጠረው። እም ሕሴን፣ እም ሕሴን አነ ሐዳር አነ ሐተ ጋብእ ይሀሌኮ። ወሃሽመ ለመጦርኪቱ ጥሩጡር ያለ። አነ ኖሱ ስብሓንአላህ ቃድር ያዕኒ ለጋር እንደ ትቃወ ዲብዬ ሐተ ዳሊ ዲቡ ይሀሌኮን። እለ ኖሱ ጀሪመት ተማም። ትርወ ይሀሌኩም ሪሻይ። ለእሲት አፍ ሞት ባጽሐት። እም ሕሴን እሎም ሓስዳም አድሐነውኩም። ደሐን ህሌኩም። ወሃሽም፣ ሃሽም አየ ሀለ። በሉ እግልኩም እት ልጻበጥ ጠራጠረዎ። ወሃሽም ወሌ። ሃሽም ደሐን ሀላ። ርእሱ ደሐን ሀላ። እም ሕሴን፣ እም ሕሴን፣ እም ሕሴን፣ እም ሕሴን፣ እም ሕሴን፣ እም ሕሴን ዘንቦሮ ኢትንሴ፣ ሕነ ሐተ ለጋባም ህሌነ አለቡ። ወሃሽምማ እሊ መጦርክ ህላት ሐተ ጋብእ ሀለ። ሃሽም ወልክ ላኪን ተዐየነ ወህግያሁ ጠራጠረ። ወእብሊ ሰበብ እሊ እንቲ እሊ ጃሪ ዲብክ ህለ። ወእንቲ እብ ሰበብ መጠራጣር ናይ ህግያነ ዳንጋጽኪ ወእብ ድንጋጽ በራግዕ ጋኪ ወእሊ እንቲ ዲብ እሊ መሻክል እሊ ትከሬኪ። እንቲ ኩሉ ኩሉ ቀለጥ አለብኪ። እንቲ ቀለጥ አለብኪ። እበ ህግያኪ ለሳፍየት ተርጀምክያ ወፈሀምክያ ወዳንጋጽኪ። አዜ ደሐንቱ አሰናይ ምነ ዐባይ ደሐነ በስሕነ። አሰናይ ምነ ዐባይ ደሐነ ያ ጀማዐት አልኪር። አልሐምዱሊላህ። አልሐምዱሊላህ ረብል ዓለሚን። እለ ጀሪመት ተ። እለ ጀሪመት ተ። አቡዬ ሐዳር፣ ሕነ እሊ ቴለል ኩሉ ርእስ በስ አደናግረነ ሀላ። ከፎቱ? አድቦ፣ ድርግግ ድርግግ እንሻላ ወሳልማ። አማ ሐዳር፣ ማ ሐስረትኩም፣ ሕነ ኩሉ ኩሉ ሐበት ግንፈም ቃድራም የሌና። ማ ሐስረት? ደሐንቱ፣ ደሐን፣ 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 ደሐን። አደበስ ኩልኩም ልብ ክረው። ለሰበብ ሐባበሮት ናይ ህግያቱ። ሃሽም እግል እሙ አቡዬ እት ለጅነት ተሐረ። ወአነ ሄኒ አሚን አቤኮ ወትሸገእኮ በደል እንደ ቤለ በሽረ፣ ሰለስ ህግየ እንደ ሐባበረ፣ አቡዬ ተዐየነ እብ ዐረቢ፣ ወበደል ሸገእኮ ጠራጠርኮ ኢትግረ ወኢትግርንየ። እም ሕሴን አማናቱ። ተዐየነ ወጠራጠርኮ ሐቆ ቤለያ፣ ወልደ ክምሰልሀ እብ ትግራይት ልትሃጌ ሀለ አምሰለት ወደንገጸት። አዜ አልሐምድልላሂ ረብል ዓለሚን አሰናይ ደቅ ጦሮ እንደ ትረፈዐ ዲበ ምነ ዐባይ ደሐነ ሞት ከላይ ትቤ። አልሐምድልላህ። እሊ ጀሪመት ቱ። ወእሊ ቀሺም እሊ ህዬ እንደ ኢልትፈሀሞ እብ ደባላቆት ናይ ዝዖታት እሙ ቃትል ዐለ። እለ ሰኔት ተ። ላ ሐውለ ወላ። ምን ለተከለቡ? አለቡ። ምን ለተከለቡ? ምን ለተከለቡ? አልሐምዱሊላህ። አልሐምዱሊላህ። ረበ ሰላማ ዲብና። አዮ። እሊ ጸብጤና ወሐዳር። እሊ ጸብጤና። አዮ። ሰለማማ ወላታ። አዮ። ገለ ዋው ልብላሁ፣ ገለ ሻው ልብላሁ። ህግየ ሓበሮት ቡ ገጽ ግራሃ ወደያ። ገጽ ግራሃ። እሊ ናዮም ላኪን ጀሪመት ቱ። ጀሪመት። ጀሪመት ቱ። ጀሪመት። እም ሕሴን አቡዬ ተዐየነ፣ ወአነ ጠራጠርኮ ሐቆ ቤለያ። ሐቀ ወገበያ። ሐቀ ወገበያ። ሐቀ ወገበያ። እንቱም እም ሕሴን ሐተ ጋብኣም ይለይኩም። ወሃሽም ደሐን ሀላ። ርእሱ ይጠርጠረ። ሐተ ጋብኣም ይህሌነ፣ ሐተ ጋብኣም ይህሌነ፣ እም ሕሴን፣ ሐተ ጋብኣም ይህሌነ። አነ ስምዑኒ፣ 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 ስምዑኒ። ሳልማ ወሃሽም ወኩልኩም ህግየ ለትሐባብሮ። ዝዖታት ምን 10 ህግየ ዲብ ሕድ እንደ ደባላዕከ መትሃጋይ፣ እሊ አምር ወሰቃፈት እንደ ኢገብእ፣ ቀሻመት ወቅዌት ወአክረቦት ህግያ ቱ። ሕነ እምበል ህግያኩም ህግየ ብዕደት ኢትአምሮ ወኢትትሃገው እምብል ይህሌነ። ሀገጊት ብዙሕ አመሮት መክሰብ ቱ። ሐቴ ህግየ ለለአምር ኦሮ ነፈር ቱ። ወክልኤ ህግየ ለለአምር ህዬ ክልኦት ነፈር ቱ። ላኪን በደል ሀገጊት እት ሕድ ነሓብር ወእንደባልቅ ለለአምረ ህግየ ምስለ ለልፍህማ እባሃ እግል ንትፋሀም እበ ወጅብ። ሐቴ ህግያ ምን ካልአይት ህግያ እግል ትሰለፍመ ትቀድር። እሊ ላኪን ናዩ እስሉብ ወቀዋኒን ቡ። አዜ ሕነ ያዕኒ ምን እለ ዮም እትነ ለጀሬት እብ ደባላቆት ናይ ህግያ ምነ ለትአከ ህሌት? አማን አለቡ። አማን ተ ወላሂ ያ ጀማዓ። አነ ተጣውር እንደ መስለኒ ወእብ ተርጀገት ዮም እምዬ ቃትል ዐልኮ። አነ ላኪን ያ ጀማዓ በስ ስድየቱ ሰኒ ወደ ህሌኮ መስለኒ ዐላ። ዋው። እለ ሰልማ፣ እሉ ኩሉ ምክር እንደ ረሳዕቱ፣ እሉ ኩሉ ብልዓነ እንደ ረሳዕቱ፣ ከእብ ክርን ናይ ድሙ፣ ተርጀመተ ለኢተአምር እሙ፣ ዋው ሰበት ደግመት፣ ምን ኢደ ሼከሱ ክርን ድሙ በበልሰት ያ። ድሙ ለለአፍህም ድሙ ቱ። يا جماعة الخير، صلوا على النبي. አወል ምን እለ ዮም ጃርየት እትነ ለህሌት ኢደረስነ ምን ገብእ ዕምርነ ኢንደርስኒ። ሐባበሮት ህግየ ሄኒ ፍገሪት ናየ አላተ። አነ ሰኒ እትሃገ ህሌኮ ወሰቃፍት ወገለ እንደ መስለኒ፣ ለኢለትሐዘ ልእከት ሰበት ሓልፍ እላተ። አዜ ሃሽም እግል እሙ ጠራጠርኮ ሐቆ ቤለያ፣ ወእቡየ ተዐየነ ሐቆ ቤለያ። ያ ጀማዐት አልኬር፣ እለ ከፎ ትክሀላ ዘዐመቼ ዐለይኩም አላ። አዜ እለ አክራንለ ደማሚ እግል ሰብኡ ንእዘሞ።